ମୁଁ ଗୋଟେ ନା ମଣିଷ ସହିତ ତୁଲ୍ୟ ନୁହଁ। ମୁଁ ଗୋଟେ ମୁଁ ଗୋଟେ ପଥର। ଯେମିତିକା ପଥର ପଡ଼ିନଥାଏ ସମସ୍ତେ ଆସିକି ଗୋଡ଼ ଘଷିକି ଚାଲିଯାଆନ୍ତି ତୁଠରେ। ଜୟ ଜଗନ୍ନାଥ ସାଙ୍ଗମାନେ, ମୁଁ ଝର୍ଲି ଆଜି ଆଉ ଗୋଟେ ନୂଆ ଭିଡ଼ିଓକୁ ଆପଣମାନଙ୍କୁ ସ୍ୱାଗତ ଜଣାଉଛି। ତ ସାଙ୍ଗମାନେ ଶୋଇକି ଭିଡ଼ିଓ ବନାଉଛି, ପ୍ଲିଜ୍ କେହି କିଛି କହିବେନି, କାହିଁକି ନା ଦେହର ଅବସ୍ଥା ଏମିତି ହେଇଯାଇଛି ଯେ ମାନେ ଉଠିବାକୁ ତାକତ ଆଉ କୁଳଉନି। ଆଜିକି 7 ଦିନ ହେଇଗଲାଣି କେମୋ ନେବାର, 7 ଦିନ ହେଇଗଲାଣି, କିନ୍ତୁ ମାନେ ଦେହଟା କ'ଣ କି ଦିନେ 2 ଦିନ ପରେ କେମୋ ନେବାର ଦିନେ 2 ଦିନ ପରେ ତାର ଇଫେକ୍ଟ ସବୁ ଆରମ୍ଭ ହୁଏ, ସାଇଡ୍ ଇଫେକ୍ଟସ୍। ଆଉ ଦେହ ଅତି ଖରାପ ହେଇଯାଉଛି। ଆଉ କ'ଣ କରିବା, ବହୁତ ଜଣ ମୋତେ ଫୋନ୍ କରିଥିଲେ। ମୁଁ ତ ଫୋନ୍ ଏତେ ଧରି ପାରୁନି, ଝିଅ ସାଙ୍ଗରେ କଥା ହେଲେ, ମୋ ସାଙ୍ଗରେ ବି କାଲି ଜଣେ କଥା ହେଇଥିଲେ ଯେ ମୋ ପାଇଁ ମାନେ ସେମାନେ ବହୁତ ଭାବୁଛନ୍ତି ମୋର ଦେଖିକିନା ଭିଡ଼ିଓ, ଯେ ଆପଣ ବହୁତ ୱିକ୍ ହେଇଗଲେଣି, ଆପଣଙ୍କ ପାଇଁ କିଛି ପ୍ରୋଟିନ୍ କିଛି ମାନେ ଦରକାର, ଏମିତିକା ଯେମିତି ଖାଇଲେ ଆପଣ ସୁସ୍ଥ ହେବେ। ବହୁତ ବହୁତ ଧନ୍ୟବାଦ ସେମାନଙ୍କୁ ଯେ ମୋ ପାଇଁ ଭାବୁଛନ୍ତି। ଯେ କିନ୍ତୁ କ'ଣ କରିବି, ସବୁ ଜିନିଷ ସମ୍ଭବ ନୁହେଁ। ବହୁତ କିଛି ଜିନିଷ ଅଛି ଯେଉଁଟାକି ମଣିଷ ସାଙ୍ଗରେ ଧରିକି ଚାଲୁଛି। ତ ଏବେ ତ ରହିଛି ପୁଅ ପାଖରେ, ଆଉ ଏବେ ବାଜିଲାଣି କେତେ 12ଟା 20 ବୋଧେ ପାଖାପାଖି ହେବ, 12ଟା 20-25 ପାଖାପାଖି ହେବ। ମାନେ ବ୍ରେକଫାଷ୍ଟ ବହୁତ କଷ୍ଟରେ ସରିଛି। ମାନେ ଝିଅ ପୁଅ, ଆଜି ପୁଅର ସଣ୍ଡେ ଅଛି, ଘରେ ଅଛି, ସେମାନେ ମିଶିକି ସବୁ କରିଲେ। ଆଉ କାଢ଼ା ପିଇଛି ମୁଁ, କାଢ଼ା ପିଇ ସାରିଲା ପରେ ଗଜା ମୁଗ ଖାଇଛି, ମାନେ ଚାଟ୍ ଭଳିଆ କରିକି ମୋତେ ଦେଇଥିଲେ, ତାକୁ ଖାଇଛି। ପଇଡ଼ ପାଣି ପିଇବି। ଏତେ କଷ୍ଟରେ ବି ନା ବହୁତ ୱିକ୍ ହେଇଗଲିଣି ମୁଁ ଜାଣୁଛି, କିନ୍ତୁ ମୁଁ ମୋର ଡାଏଟ୍ ଠିକ୍ ରଖିଛି। କାହିଁକିନା ଡାଏଟ୍ ଠିକ୍ ନ ରଖିଲେ ନା ମୁଁ ଚାଲିପାରିବିନି। ଆଉ କାଲି ବି ଭିଡ଼ିଓ କିଛି ପୋଷ୍ଟ କରିପାରିନଥିଲି, କାହିଁକିନା ମୋତେ ଆଉ ତାକତ ହିଁ କୁଳଉନି ଯେ ବସିକି 10 ମିନିଟ୍ 12 ମିନିଟ୍ର ଭିଡ଼ିଓ ବନେଇବି, ଆପଣଙ୍କ ସାଙ୍ଗରେ କଥା ହେଇପାରିବି। ମେନ୍ କ'ଣ କି, ମାନେ ଦେହଟା ଯଦି ମାନେ ଦୁର୍ବଳ ହେଇ ପଡ଼ିବ ନା, ଇରିଟେସନ୍ ଆରମ୍ଭ ହେଇଯାଏ, ମାନେ ଇଚ୍ଛା ହେବନି କିଛି କରିବା ପାଇଁ। ମନ କହୁଥିବ ଯେ ହଁ ମୁଁ କିଛି କରିବି, କିନ୍ତୁ ହାତ ଗୋଡ଼ ହଲେନି। କିନ୍ତୁ 8 ବର୍ଷ ହେଇଗଲାଣି ଏଇଟା, ଥକି ପଡ଼ିଲିଣି। ମୁଁ ବହୁତ ବାଟେ ମାନେ ଚେଷ୍ଟା ଚଳେଇଛି କେମିତି ସୁସ୍ଥ ରହିବି, କିନ୍ତୁ ବେଳେବେଳେ ନା ମାନେ ମନୋବଳ ଭାଙ୍ଗି ପଡ଼େ। ବହୁତ ଚେଷ୍ଟା କରୁଛି ଯେ ମନୋବଳ ମୋର ନ ଭାଙ୍ଗୁ, କିନ୍ତୁ କ'ଣ କରିବି, ମାନେ ନିଜର ପରିସ୍ଥିତି, ନିଜ ଲୋକମାନେ ନିଜର ପାରିପାର୍ଶ୍ୱିକ ପରିସ୍ଥିତି ଏମିତିକା କରିଦେଉଛନ୍ତି ନା, ବହୁତ କଷ୍ଟ ଆଜ୍ଞା ସର୍ଭାଇଭ୍ କରିବା, ବହୁତ କଷ୍ଟ। ସମସ୍ତେ ବୁଝେଇଦେବେ ଯେ କିଛି ଧରନି, କିଛି ଭାବନି, ମନକୁ ଏନଗେଜ୍ ରଖ। ମୁଁ ସେଇଟା ଅନ୍ୟମାନଙ୍କୁ ବୁଝାଏ। ମାନେ ଯେମିତି ବନ୍ଦୀ ଜୀବନ ନା, କଏଦୀର ଗୋଟେ ଜୀବନ ନା, ମୋ ଜୀବନଟା ସେମିତି ହେଇଗଲାଣି। କେବଳ ଡ୍ୟୁଟି ଡ୍ୟୁଟି ଡ୍ୟୁଟି। ମାନେ ଯେମିତିକା ନା ଜନ୍ମ ହେବା ବେଳକୁ ନା ମା ପେଟରୁ ମୋ କପାଳରେ ମୁଁ ଲେଖିକି ଆଣିଥିଲି ଯେ କେବଳ ଡ୍ୟୁଟି କରିବାକୁ ମୁଁ ଆସିଛି। ବହୁତ
बहुत कष्ट लगुच माने सत कथा दुनिया ना केही काहारी नुहंती केही काहारी नुहंती आज्ञा एई हाथ गुड़ आपणकर जते हलदी हाथ हाथ गुड़ जते पर्यंत आपणकर भगवान चलाउथुव ना सेते पर्यंत आपण ठीक अछंती जेते बेले हाथ गुड़ पड़ीजिवो ना सब सरला भावुथिबे आज कहीं जली भौणी एमती कथबार्ता करुच्ची मत भी इच्छा नुह नेगेटिव कथबार्ता करने को मत बिल्कुल भी भल लगे इच्छा नुह किंतु सबुना धैर्य भी गोटे लिमिट था चलतु आउ बेसी किसी कथा माने भल लगुनि मते हबाकू थकी पड़े लाइफ रा भाभी नहीं ना जे कहा को भी मु कहीं कहा को भी फोन करंतुनी जदि आपण को कहीं फोन न करूचंती आपण को दुख सुख रे कहीं सामिल होना ना तो कहा को भी बाध्य करंतुनी दुनियाटा या नुहे कि आपण जदि कहा दुख सुखर सामिल होचंती आपण का मन कथा आपण का फीलिंग्स बुझी परचंती जे से मनुष्य भी आपण को फीलिंग्स बुझीबा को बाध्य नुह सेटा केही भी आपण को फीलिंग्स बुझी परिबेनी बहुत जन भौणी काली लिखी जे दीदी प्रत्येक दिन कहीं डेली कहीं वीडियो आसुनी देखुवे मोर परिस्थिति लॉन्ग वीडियो नहले भी शॉर्ट वीडियो रे ते आपन को जणाऊँ मोर अवस्था कौन आ लॉन्ग वीडियो भी करने को इच्छा होनी कहीं कष्ट करी जड़े 10-12 मिनिट्र वीडियो कर जदि वीडियोर सेमतिका व्यूज आसबनी तो वृथा से समय मु रेस्ट नेले से समय रेस्ट नेले हुए तो मो देह भल लगे तो चलतु आज हूँ वोमेन्स डे मो पाई किसी फरक पड़ेनी वोमेन्स डे कहीं मु गोटे ना मनीष सहित तुल्य नुह मु गोटे पत्थर जमतीका पत्थर पड़ी न था समस्ते आसिक गोड़ घसिकी चली जाती तुठरे मुसैया आज वोमेन्स डे रे बहुत बहुत आपण मान शुभेच्छा आपण मैंने बहुत एंजॉय करुवे करंतु भी करवा कथा समस्त कपाल तो जली कुकमेट भाया नुह ना आज वोमेन्स डे रे बहुत बहुत शुभेच्छा आपण फैमिली सहित एंजॉय करंतु खुशी रे दिनटी सेलिब्रेट करंतु आपण को परिवार लोक आपण को सेतिकी स्नेह सहानुभूति सम्मान दियंतु चलतु आजिकार वीडियो टी रखुची शोईकी वीडियो करुच्ची से बहुत बहुत क्षमा मागुची देह जदि भल थी तो काली की पुणी आ गोटे वीडियो करके पोस्ट करी आपण मानक आउ तो चलतु रोची जय जगन्नाथ।